ए साखी माने हालो देखले देखा ए फुलदन के पहुंची जाइले साखी हालो जे मां ए फुल गुड़ाका केते सुंदर जाइले साखी माने हालो आ देखा देखा से कला भरटा ए फुली से फुली केमिति चुमन करचिले साखी हेलो आ देखि परछ से बैचळेटा इडाले से डाले केमिति उड़ी बुलुचिलो साखी हेलो जमा से कला भरटा देखिला बेलु काईके ममरटा केमिति केमिति हे जाइले साखी माने हेलो ए साखी हेलो आमे ए फुलदन रे किछ समय खेलिबा तापर सोने किड़ा के जाई गादी के हम घर को फेर जिबाले साखी हेलो जमा ए साखी देखला साजनी संगत मारा अरे फूले फूले चूमे काला बमारा ए संगत मोरा रंगा बिरंगाए कुसुमा उद्यान सजानी हेलो किणी लिएलो मन मोरा सुनी परछ हालो जे मां अर जुई जाई कि अमली टगरा गुला पदे कनियारा रबिया गमले जलसी उठती ए मन मोरा कुलु कुलु नाद कैली जलती लगी किड़ सुमधुरा दे बई जाए जरा किनी ए मन मोरा लगाऊ
सखी माने हेलो देख आज ये थाउले सखी हेलो आस आम जीवा से नैकुलक हेलो जी से माँ नैकुल रे गाधी की आम घर के फेरी जीवाला सांग माने हेलो आस अनेक दिन हो जाइथिलाणी एमती सुंदरी परी को मु देखी नथिले आज देखले आज सीधा डायरेक्ट देखी देली नई कूल रे मो मन को छुई जाउछी जखे सुंदर देखा जाउछ कि सुंदर समुद्र लहरी खल नील उर्मिल केशधाम सते जेमिति कि सरगर अपसरी ठीक मोरी पाई मर्त्यपुर को आसी जाई आलो ए सुंदरी आलो ए रूपसी माने आलो ए तुम नाटा कौन आ तुम घर कौठी कौन हैला तुम ना मो परिचय आहा तुम मैं परिचय सुनबक चाहछ आ सुनिबाकु मो चाहछ परिचय पाइके लाभ पाइबो रे जति मते तुम परिचय देई देले तुमर जे कौन क्षति हब सतरे मो परिचय सुनि तुम चली जी बता निश्चय चली जीवी ठीक अछि आम राज्य होछि कांचीपुर कांचीपुर आउ मो पितांका नाम होछि वीरेंद्र ओ आउ मो मातांका नाम होछि सुचित्रा अच्छा मो तांका एकमात्र झिया नाम हमरा तनुजा ताके कौन कहला तनुजा तनुजा बनाग्नि कौन એટલે बृहस्पति शनि राव भले भाई राज जटक हेलो हेलो की देखिछु ताले आउ जम मारू छाड़े भी हेले? नवम राज जटक हेले तुमे किए आउ ए नैकुल को आसीबा उद्देश्य कोन ओ किए हां ओ हउछि माणिकगढ़र राज्यर राजाति राजा राजेश्वर बनाग्ने आसीथिले मृगया निमंताई घर अरण्य मध्यकु एई नई तुट सामना दे जाउथिली देखिली तुम मानकु नई तुटरे एक गोटिया निरला जगारे गाधई पड़ुथिल ठीक सही समय तुम ऊपर मो आखिटा पड़गला से सीधा चली आसिली आउ मु किए जानिछ मु होछि ए माणिकगढ़र प्रधानमंत्री योजना पर योजना करिछि तुम पाई सुभद्रा योजना करदेली ठीक कहतु तक बढ़िया नारी शक्ति करदेली हाँ तुम मिशन शक्ति भी करदेली तुम पाई स्कूटी घिनी स्कूटी भी करदेली आओ तुम कौन जानी पारन एथर जो 5000 टंका पाइल
ସେଇଟା ମୋ ଯୋଜନାର ସୁଭଦ୍ରା ଯୋଜନା ଦେଖ ତୁମେ କଣ କହିବାକୁ ଚାହୁଁଛ ମୁଁ ତୁମ କଥା ବୁଝିପାରୁନି ମୁଁ ଡାଇରେକ୍ଟ କହିଦଉଛି ତୁମକୁ ମୋ ମାଣିକ ଗଡ଼ ରାଜ୍ୟର ପାଟରାଣୀ କରିବାକୁ ଚାହୁଁଛି ନା ହଁ। ନା ମୁଁ ତୁମ ପାଟରେ ଆଣିବାକୁ ଚାହେଁନି କିନ୍ତୁ ତୁମେ ଏଠାରୁ ଚାଲିଯାଅ ଆଉ ଆମକୁ ଯିବାକୁ ମତେ ଦିଅ ଏଠାରୁ ଯିବା ପାଇଁ ଏ ବନାଗ୍ନି ଆସିନି ଏଇ ବନାଗ୍ନିଟା ଯାହାକୁ ଥରେ ଆଖି ପକାଇଛି ମାନେ କାର୍ଯ୍ୟ ସଫଳ ନ ହେବା ପର୍ଯ୍ୟନ୍ତ କଦାପି ଛାଡ଼େନି ସେଇଥିପାଇଁ କହୁଛି ତୁମେ ମୋ କଥାରେ ରାଜି ହେଇଯାଅ ରାଜରାଣୀ ହେଇ ରହିବ ସତରେ ତୁମେ ପାଗଳ ହେଇଯାଇଛ ତୁମେ ଯୋଉ ସ୍ୱପ୍ନ ଦେଖୁଛ ନା ସେଇ ସ୍ୱପ୍ନ କେବେ ବି ସତ ହବନି ସ୍ୱପ୍ନରେ ରହିଯିବ ବନାଗ୍ନି ଯୋଉ ସ୍ୱପ୍ନ ଦେଖେ ସେ ସ୍ୱପ୍ନଟା ନିଶ୍ଚୟ ପୂରଣ ହୋଇଯାଏ ଆରେ ବନାଗ୍ନିଟା ମାଣିକ ଗଡ଼ ରାଜ୍ୟ ପାଇଁ ଯୋଉ ସ୍ୱପ୍ନଟା ଦେଖିଥିଲା ସେ ସ୍ୱପ୍ନଟା ପୂରଣ ହେଇଯାଇଛି କାହିଁକି ନା ମୋରି କନିଷ୍ଠ ଭାରତ ଜ୍ଞାନ ବୁଦ୍ଧି ବଳରେ ସବୁ କହିପାରୁଛନ୍ତି ସେଇଥିପାଇଁ ସେ ନିଜ ଜ୍ଞାନ ବଳରେ କହିଦେଇଛନ୍ତି ଆମ ଦୁଇ ଜଣଙ୍କର ରାଜଜୋଟକ ଅଛି ଦେଖ ମୁଁ ତୁମ କାହାକୁ ଚଳି ନେଉ ରହୁଛି ଆମକୁ ଛାଡ଼ି ଦିଅ ତୁମେ କାହିଁକି ନେହୁରା ହଉଛ ତୁମେ ମୋ କଥାରେ ରାଜି ହେଇଯାଅ ରାଜରାଣୀ କରି ରହିବି ନା ଚାଖେ ଜୀବନ ଚାଲିଯାଉ ପଛେ କେବେ ମୁଁ ତୁମ କଥାରେ ରାଜି ହେବି ବିଳମ୍ବରେ ନାହିଁ ପ୍ରୟୋଜନ ମାନେ ଶୀଘ୍ର କରନ୍ତୁ ଧର୍ଷଣ ଠିକ କହିଛୁ ଚାଖେ ପ୍ରଥମେ ବୁଝେଇ ସୁଝେଇ କହିଲି ମୋ କଥାକୁ ଜମାରୁ ବୁଝିଲା ଏଥର ତା ଗୋରା ଗୋରା ଗାଲରେ ଗୋଟାଏ କଳା ଦାଗ ଲଗେଇ ଦେବି ସେ କଳା ଦାଗଟା ଲାଗିଗଲେ ମୁହଁ ଟିକେ ଚାଲି ପାରିବନି ଆସଲ ତନୁଜା ମୋ ପାଖକୁ ଆସ ଆସ କହୁଛି ପରା ଆଲୋ ତନୁଜା ये झड़े आसे वो खाइबा थाली रे धूली पकई देला कैसे এইটা গোটায় পাগল ए भाई मूवी ना तुम साथ खेलिबी तुबे और हराम ज्यादा पागलो और कहू तू खेलिबु ए चखे ए सोला पागलटा याकू खेलो बोली भाबुची খেলো বলি বাবু ताकू खेलोटा खेले दे খেলাই দেলি खेले दे सोला को এ পাগল এ পাগল কোন তোতে সুবা যাউনি হ্যাঁ কোন তোতে সুবা যাউনি হ্যাঁ मते হ্যাঁ मते डाकुचा हाँ। काई की খেল খেলিবু खेला খেল तुम्हें হ্যাঁ मो सहित হ্যাঁ খেলিবু का खेलिबी খেল খেলিবু का खेलिबी তোতে কবাডি খেল জনা আছে না হ্যাঁ কবাডি খেল कबड्डी खेला हाँ। हां कबड्डी खेला खेलिबा খেলিবু हाँ, खेलिबा। चल खेलिबा चल खेलिबा ठीक अछि चल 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 तो खेलिबा चल ठीक खेलिबा हाँ हाँ चल खेलिबा ताहले खेलिबा हाँ कबाडी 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 कबड्डी कबड्डी कबाडी कबाडी भाई से चली रही थी भाई और हला से पागल तो चले जाई हेले से अपसरी
ଏ ତନୁଜା ସେ ପାଗଳଟା ଏଠାରୁ ଚାଲି ଯାଇଛି। ଏଥର ଆମେ ମନ ଭରିକି ପ୍ରେମ କରିବା। ଆଲୋ ତନୁଜା ମୋ ପାଖକୁ ଆ କହୁଛେ। ଚାଖି ଏ ସୁନ୍ଦରୀର ଦେହଟା ଯେମିତି କୋମଳ ଲାଗୁଛି ସତେ ଯେମିତି ମୋ ଦେହଟା ଶୀତେଇ ଯାଉଛି। ଆରେ କାହିଁକି ନୂଆ ଲୋକ କହୁଛୁ? ଆସ ମୋ ଧନ, ଆସ ମୋର ସଙ୍ଗାତୁଣୀ, ଆସ ମୋ ପାଖକୁ ଆସ। ମୁଁ ତୁମକୁ ମନ ଭରି ପ୍ରେମ କରିବି, ତୁମକୁ ରାତରାଣୀ କରି ରଖିବି। ତମରି ଗୋରା ଗୋରା ଗାଲରେ ଚୁମ୍ବନ ଦଉଥିବି। ଆମର ବାସର ରାତି ହବ, ତୁମର ଲକ୍ଷେ ଦାସ ଦାସୀ ସେବା କରିବେଲେ ସୁନ୍ଦର। ଆସ ଏଥର ଓଢ଼ଣାଟା ଖୋଲି ଦିଅ ସୁନ୍ଦର। ଏ ଶଳା ପାଗଳଟାକୁ ମୁଁ ସେଇ ସୁନ୍ଦରୀ ବୋଲି କୁଣ୍ଡେଇ ଧରି କେତେ ଯେ କଥା କହିଦେଲି। ଏ ଚାଖି ଏ ଷୋଳ ପାଗଳଟାକୁ ପାନ ଦବାକୁ ପଡ଼ିବ, ନହେଲେ ଏଠାରୁ ଯିବନି। ମୁଁ ଦେଖୁଛି ସେ ଷୋଳ ହରାମ ଚଦାକୁ। ଏ ପାଗଳ ଏପଟକୁ ଆ। ତୁ ଏଠାରୁ ଯିବୁ ନା ନାହିଁ? ତୁମେ ମାନେ ସମସ୍ତେ ଖେଲୁଛ, ମୁଁ ବି ତୁମ ସାଥେ ଖେଳିବି। ଖେଳିବୁ? ମୋ ସହିତ ଖେଳିବୁ? ତୁମେ? ହଁ ମୁଁ। ସେଇ ଲୋକଟା ଦୁଷ୍ଟ ଲୋକ ମତେ ମାଇଲେ। ହଁ ସେ ଭାରି ଦୁଷ୍ଟ ଲୋକଟା, କିନ୍ତୁ ମୁଁ ଜମାରୁ ଦୁଷ୍ଟ ଲୋକ ନୁହଁ। ଦୁଷ୍ଟ ନୁହଁ ନା, ଆମେ ସମସ୍ତେ ମିଶିକି ଖେଳିବା। ନିଶ୍ଚୟ ଖେଳିବା, କିନ୍ତୁ ଆମେ 2 ଜଣ ଖେଳିବା, ତାପରେ ଯାଇ ସମସ୍ତେ ମିଶିକି ଖେଳିବା। ହଁ ସମସ୍ତେ ଖେଳ ଖେଳିବା। ମୋ ପାଖକୁ ଆ, ଭଲ ଖେଳଟେ ଖେଳିବା। ଖେଳ ଖେଳିବୁ ହରାମ ଚାଦା। ସମସ୍ତେ ମିଶି ଗୋଟିଏ ସୁନ୍ଦର ଖେଳ ଖେଳିବା। ଆସୁନା ଆସମା, ମତେ ଦେଖି ଲାଜ ହେଇଯାଉଛନ୍ତି।
ଦେଖ ତାଙ୍କ ସାଥେ ସମସ୍ତେ ମିଶିକି ଖେଳୁଥିଲ ମୋ ସାଥେ କେହି ବି ଖେଳୁନ ଏ ମୁଁ କହିଦେଉଛି ଯଦି ମୋ ସହିତ ନ ଖେଳିବ ଏ ଜାଗା ଛାଡ଼ି କୁଆଡ଼େ Olo haram jata pagolo bilu ahe pagho mohoru sikar chore naba pai jauchu dekh ei tikno toro barire to bekotaku kemete katuchi kemete kattebe dekhabu sala haram jada तले पका कहूँ तुम्हें माने मते माउथ नहीं आउ मार हबनी आउ एमती खेल खेली पारे रख ताको रख मते मारियो परा नहीं नहीं मारना अरे नहीं नहीं मारना सोला पागल मन को जहाँ आसला ता कर दूचे आपको जमारू अस्त्र शस्त्र मारि बोले बुद्धि खटे कि मारे पड़ो ना सोला कौन ना कौन करदेव हे पागल से तले पकई दे अरे तले पका आम सांग खेल देख मुझे तरबारीटा तले पकई दूची तू भी ताकू तले पकई दे आम दुहे मिसी खेलटा खेलिबा सांग होई खेलिबा हां सांग होई खेलिबा तुम्हें ना बारी भला हां वो बहुत भलो बहुत खराब आस आस आम सांग होई खेलिबा अच्छा सांग होई खेलिबा खेलो खेलिबू आराम ज्यादा सतरी ए बाबू तुम्हें बहुत सतक जाइछा सत कहूची हेले बाबू सतरी आज जब तुम्हें आसी न था ताले से पापी मो देह कलंक दाग लगे देता बाबू मत मो पाखे
ଚିରାରୁଣି ଏ ଋଣ କେବେ ବି ସୁଝି ପାରିବିନି। ତାହେଲେ ତୁମେ ମାନେ ଖେଳୁ ନଥିଲା? ନା ଆମେ ଖେଳୁ ନଥିଲୁ। ଜାଣିଛ ମୁଁ ବିନା ମୁଁ ଜଣେ ଝିଅକୁ ବେଶୀ ଭଲ ପାଏ। କଣ ହେଲା? ତମେ ତଳେ ଝିଅକୁ ଭଲ ପାଉଛ? କେତେ ଭଲ ପାଉଛ? କେତେ ଭଲ ପାଇଛି? ମୁଁ ନା ମୋ ଅଞ୍ଜଲିକୁ ଏତେ ଭଲ ପାଏ। ଏତେ ଭଲ ପାଅ? ଭଲ ପାଇ କଣ କରିବ? ତୁମେ କିଛି ଜାଣିନ? ନା ମୁଁ କିଛି ଜାଣିନି। ଦେଖ ଅଞ୍ଜଲିକୁ ମୁଁ ଭଲ ପାଉଛି। ଭଲ ପାଉଛ? ଭଲ ପାଇ କଣ କରିବ? ଅଞ୍ଜଲି ଆଉ ମୋର ବାହାଘର ହବ। ବାହାଘର ହବ? ତାପରେ ନା କହିବିନି, ମତେ ଲାଜ ଲାଗୁଛି। ଏ ବାବୁ ତୁମେ ଯଦି ନ କହିବ ତାହେଲେ ମୁଁ କେମିତି ଜାଣିବି? ତାହେଲେ ତୁମେ ଶୁଣିବା ପାଇଁ ଚାହୁଁଛ ନା? କହିଦଉଛି, କାହାକୁ କହିବୁନି। କାହାକୁ କହିବିନି? ହଉ ଠିକ ଅଛି। ଦେଖ ଅଞ୍ଜଲି ଆଉ ମୋର ବାହାଘର ହବ। ବାହାଘର ହବ? ଆଉ କିଛି ଦିନ ଗଲା ପରେ ଆମ ଘରେ 2ଟା ଛୁଆ ହବ। ମତେ ବାପା ବୋଲି ଡାକିବା। ସତରେ ବାବୁ ତୁମେ ଏତେ ସ୍ୱପ୍ନ ଦେଖି ସାରିଛ? ହେଲେ ବାବୁ ମୁଁ କଣ କହୁଥିଲି କି ତୁମକୁ ତୁମ ପରିଚୟ ମତେ ଦେବାକୁ ପଡିବ। ଓ ମୋ ନିଜ ପରିଚୟ? ହଁ ତୁମ ନିଜ ପରିଚୟ। ସେଇ ଲୋକଟା ଦେଇଦବ। ମୁଁ ତାଙ୍କୁ କାହିଁକି କହିବି ଯେ ମୁଁ ତୁମକୁ କହୁଛି ତୁମେ ମତେ ଦେବାକୁ ପଡିବ। କାହିଁକି ନା ଆମେ ସମସ୍ତେ ଗୋଟିଏ ଗାଁର ଲୋକ। ଏ ବାବୁ ମୁଁ କେମିତି ଜାଣିବି ଯେ ତୁମେ ସମସ୍ତେ ଗୋଟେ ଗାଁ ଲୋକ ବୋଲି? ଦେଖ ମତେ ନା ମୋ ଅଞ୍ଜଲି ଡାକିଲେଣି। ମୁଁ ଯାଉଛି। ତୁମେ ନା ଭାରି ସୁନ୍ଦର। ଏ ବାବୁ ଶୁଣ, ତୁମେ ନା ଭାରି ମିଛେଇ ଡାକୁଛ, ପୁଣି ଦୂରକୁ ଚାଲି ଯାଉଛ। ତୁମ ସହିତ କେବେ କଥା ହେବିନି। କଟି ଯାଉଛି ବାବା। ଅଞ୍ଜଲି ଯାଉଛି। ଅଞ୍ଜଲି ଡାକିଲେଣି। ଏ ସାଉଛୁ ମାନେ ହ୍ୟାଲୋ ଦେଖିଲ ସେ ବାବୁକୁ ଯେତେ କହିଲା ପରେ ବି ସେ ତାଙ୍କ ପରିଚୟ ଦେଲେନି ସତ କିଲୋ ଆଉ ଚାଲିଗଲେ। ଇଜି ମା ହଁ ସେ ବାବୁଙ୍କୁ ଦେଖିଲା ପରେ ଲାଗୁଥିଲା ନା ସେ ଜଣେ ପାଗଳ ବୋଲି। ନା ନା ସଖୀ ସେ ପାଗଳ ନୁହନ୍ତି। ନାଲୋ ସେ ଜଣେ ପାଗଳ। ଏ ସଖୀ ଯଦି ସେ ବାବୁ ପାଗଳ ହେଇଥାନ୍ତେ ତାହେଲେ ଆମକୁ ବଞ୍ଚିବାକୁ ଆସିନଥାନ୍ତେ। ହ୍ୟାଲୋ ଜି ମା ଏ ସଖୀ ମାନେ ଯେତେବେଳେ ମୁଁ ତାଙ୍କୁ ପ୍ରଥମ ଥର ଦେଖିଲି ନା କାହିଁକି ମୋ ମନଟା କେମିତି ହେଇଯାଉଛି ନା ସଖୀ। କାହିଁକି ନା ଆମର ପୂର୍ବ ଜନ୍ମର ସମ୍ପର୍କ ଅଛି ବୋଲି ମତେ ଲାଗୁଛି। ଇ ମା ଇଜି ମା ହଁ ତୁମକୁ ବୋଧେ ପ୍ରେମ ହେଇଯାଇছিল। ଇ ମା ଏହାକୁ ପ୍ରେମ କୁହାଯାଏ। ହ୍ୟାଲୋ ସତରେ ସଖୀ ମତେ ପ୍ରେମ ହେଇଛି। ହ୍ୟାଲୋ ତାହେଲେ ଯିବା ଲୋ ଆମେ ସେ ବାବୁକୁ ଖୋଜିବା। ହ୍ୟାଲୋ